ܫܠܡܐ ܠܘܟܘܢ ܐܫܘܪ̈ܝܐ. ܐܕܝܘܡ 7 ܒܛܒܚ، ܒܝܘܡܐ ܕܐܘܚܕܢܐ ܕܣܓܕܐ ܐܫܘܪ̈ܝܐ، ܐܚܢܢ ܐܫܘܪ̈ܝܐ ܕܡܕܝܢܬܐ ܡܪܝܘܦܘܠ ܕܝܠܗ ܓܘ ܐܬܪܐ ܕܐܘܟܪܝܢ، ܓܡܥ ܠܢ ܓܘ ܚܕ ܡܢ ܥܘܡܪ̈ܢܐ ܕܡܕܝܢܬܐ، ܫܡܗ Свято-Троицкий храм. ܐܗܐ ܥܘܡܪܐ ܓܘ ܐܘܟܪܝܢ ܝܠܗ، ܐܝܢܐ ܐܝܬ ܠܗ ܐܣܝܪܘܬܐ ܠܟܣ ܦܛܪܝܪܟܘܬܐ ܕܪܘܣܝܐ. ܗܘܡܙܡ ܠܢ ܡܢ ܩܫܐ، ܛܠܝܒ ܠܢ ܩܕ ܗܘܢ ܡܢܢ ܡܘܝܕܐ ܠܨܠܝ ܠܗ ܨܠܘܬܐ ܒܘܬ ܚܛܪ ܕܐܢܝ ܓܢܒܪ̈ܐ ܣܓܕ̈ܐ ܕܝܢܐ ܦܝܫܐ ܡܘܩܛܠܐ ܡܢ ܥܕܢܐ ܕܩܕܡܝܐ ܗܠ ܐܕܝܘܡ ܝܘܡܐ. ܗܘܢ ܗܘܐ ܠܝ ܪܙܝ. ܒܬܪ ܚܕܟܡܐ ܕܩܝܩ̈ܐ ܒܬ ܥܒܪܚ ܓܘ ܥܘܡܪܐ، ܗܕܝܐ ܒܥܝܢ ܝܗܒܢ ܚܒܪܐ ܩܐ ܚܒܪ ܕܘܟܢܐ ܕܫܘܬܦܘܬܢ، ܩܐ ܡܝܩܪܐ ܪܒܝ ܐܠܟܣܢܕܪ ܚܘܫܢ. ܫܠܡܐ ܠܘܟܘܢ ܪܒܝ ܐܠܟܣܢܕܪ. ܒܠܟܐ ܐܝܬ ܠܘܟܘܢ ܚܕܟܡܐ ܚܒܪ̈ܢܐ ܐܡܪܝܬܘܢ، ܡܘ ܬܚܡܢܬܘܢ ܒܘܬ ܕܐܗܐ ܝܘܡܐ، ܒܘܬ ܕܐܗܐ ܓܡܥܬܢ. ܦܩܕܘܢ. ܒܘܪܢ ܙܘܕܐ ܡܢ 100 ܫܢ̈ܐ. ܐܝܢܐ ܐܣܘܪ̈ܝܐ ܓܘܪ̈ܐ ܝܢܐ، ܗܘܝܐ ܝܢܐ ܦܪܝܡܐ، ܨܠܘܬܐ ܚܝܠܐ ܡܬܐ. ܡܢܕܪܫ ܗܘܚ ܒܚܩܪܐ ܩܐ ܡܪܝܐ ܐܠܗܐ ܩܕ ܗܘܝܐ ܝܢܐ ܟܣܠܢ. ܗܕܟܐ ܐܢܫ̈ܐ ܓܘܢܩ̈ܐ ܩܕ ܒܬܚܪܐ ܝܢܐ ܗܕܟܐ ܝܘܡܐ ܘܓܡܘܥܐ ܝܢܐ ܩܬܢ. ܐܚܢܢ ܐܝܬ ܗܘܐ ܠܢ ܟܠ ܡܢܕܝ ܫܘܠܐ ܕܓܢܢ ܡܢܫܝܚ ܘܠܝܚ ܗܘܐ ܒܘܬ ܕܐܗܐ ܗܝܠ ܡܝܩܪܐ ܣܪܓܘܢ، ܟܠܢ ܓܡܥܚ ܩܕ ܓܡܥܚ ܘܬܚܪܚ ܠܗ ܐܗܐ ܝܘܡܐ. ܗܘܐ ܒܣܝܡܐ. ܗܘܐ ܒܣܝܡܐ. ܒܣܝܡܐ ܪܒܐ. ܦܘܫܘܢ ܡܢܢ. ܕܘܟܪܢܐ ܕܡܣܩܝܬܢ، ܡܢܕܪܫ ܐܡܪܚ ܠܐ ܡܢܝܚ ܠܗܘܢ ܟܠ ܣܓܕ̈ܐ، ܓܢܪܘ ܦܪܕܝܣܐ ܕܗܘܐ، ܡܠܟܘܬܐ ܕܫܡܝܐ ܩܐ ܕܐܢܝ. ܐܠܗܐ ܝܗܒܠ ܠܗ ܚܕ ܝܪܝܟܐ ܘܒܪܝܟܐ ܩܐ ܟܠ ܦܝܫܢ̈ܐ، ܩܐ ܟܠ ܚܕ ܐܫܘܪܝܐ ܓܘ ܟܠ ܕܘܢܝܐ. ܐܠܗܐ ܚܡܝ ܠܗ ܐܢܝ ܓܢܒܪ̈ܐ ܕܐܕܝܘܡ ܝܘܡܐ ܡܛܝܐ ܠܢܝܫܐ ܠܚܐܪܘܬܐ ܩܐ ܐܘܡܬܐ ܐܫܘܪܝܬܐ، ܩܐ ܥܦܪܐ ܕܐܫܘܪ. ܘܐܚܪܢܐ ܓܘ ܦܪܩܬܐ ܒܥܝܚ ܐܡܪܚ، ܐܝܬܢ ܗܝܒܝ ܡܢ ܡܪܝܐ ܐܠܗܐ ܩܕ ܦܪܩ ܠܗ ܐܗܐ ܓܢܓܪܬܐ ܘܗܣܪ ܕܐܘܡܬܢ. ܐܝܬܠܢ ܗܝܒܝ ܩܕ ܐܫܘܪ̈ܝܐ ܦܪܩܝ ܦܠܘܝܐ ܓܢܝܗܝ ܥܠ ܣܘܪ̈ܝܐ، ܐܪ̈ܡܝܐ، ܝܥܩܘܒܝ̈ܐ، ܟܠܕܢܝ̈ܐ ܘܐܚܪ̈ܢܐ، ܣܒܒ ܐܚܢܢ ܟܠܢ ܐܝܬ ܝܪܘܬܐ ܕܐܫܘܪ. ܒܘܬ ܗܕܐ ܐܫܘܪ̈ܝܐ ܝܘܚ. ܚܕ ܐܘܡܬܐ، ܚܕ ܠܫܢܐ. ܘܐܝܬܠܢ ܗܝܒܝ ܘܗܡܘܢܐ ܝܘܚ ܩܕ ܐܫܘܪ̈ܝܐ ܩܒܠܝ ܚܐܪܘܬܐ ܐܘܡܬܢܝܬܐ. ܚܝܐ ܐܫܘܪ.